སྔ་དྲོ་བདེ་ལེགས་ཚང་མ་ལ་ཇུ་ལེ། ཅི་སྒྲིག་རིམ་ཞིག་འགོ་འཛུགས་ཀྱི་སང་ང་ལ་ང་ཏང་ངི་ལ་དྭགས་སི་ལམ་ལུགས་སྲོལ་ནང་བཞིན་ང་ཏང་ངི་དད་གུས་ཤིག་ཡང་མཉམ་པོ་འགོ་འཛུགས་ཅོ་ཅེས་སི་ཁྲིམས་ཤིག་ཡོད་དེ་ནོག་ཡ་ལེ། དེ་ནས་དེ་རིང་ཚང་མ་ལ་ཨིན་ན་ཀ་སྐྱོད་ཅེས་པོ་ལ་ཐུགས་རྗེ་ཆེ་ལེ། དེ་ནས་ཌིབ་ཊི་ CAC ཀ་ཚེ་རིང་དབང་ཕྱུག་ལེ། དེ་ནས་ཀོན་སི་ལར་ཁལ་སེ་ཀོན་སི་ཊི་ཊུ་ཤན་ཀ་བློ་བཟང་ཤེས་རབ་ལེ། དེ་ནས་ AGM VTLBC ཀ་ཚེ་རིང་དངོས་གྲུབ་ལེ། ཅིཕ་མེ་ནེ་ཇར་ SBI མེན་བ་ཟར་ལེ་ཀ་ཧྥ་རུག་ཨཧ་མད་ལེ། ལིཌ་ཌིས་ཊིག་མེ་ནེ་ཇར་ཀ་མུ་ཟ་ཧྥར་ཧུ་སེན་ལེ། བྲཱན་ཆ་མེ་ནེ་ཇར་ SBI ཅོག་ལམ་སར་ཀ་རིག་འཛིན་འགྱུར་མེད་ལེ། བྲཱན་ཆ་མེ་ནེ་ཇར་ J&K བེངཀ་མོ་ཏི་མར་ཀེཊ་མིས་ཨན་ཇུ་དིས་ཀི་ལེ། ཡང་གཞན་སྐུ་མགྲོན་པ་ལྷན་རྒྱས། ཡང་ང་ནང་མཉམ་པོ་ངའི་གྲོགས་པ་ལྷན་རྒྱས། ག་ཟུག་ང་ཏང་ཚང་མ་རྒྱུས་ཡིན་ནོག། དེ་ནས་ RCT དེ་ནས་ཚུགས་ཏེ་དེ་ནས་དེ་རིང་ནང་ལོ་བདུན་ཅིག་ཆ་ནོག། 2013 ཡིན་ན་འགོ་ཚུགས་ཏེ་ནོག། དེ་དག་ས་ཚུགས་པ་དེ་ནས་ང་ཏང་ཡིན་ན་སྦྱོང་བརྡར་སོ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 ་ང་ཏང་རྩལ་སྟན་ཡོད་དེ་ནོག། ཨ་ལག་ཨ་ལག་ཊྲེཌ་ཀ་དེ་ནས་ཡང་ན་ཕྲུ་གུ་མ་ནས་མང་པོ་ཞིག་རང་རང་རྐང་པའི་ཀ་ལངས་ཏེ་དེ་ནས་རང་རང་ཚོང་ལས་བཅོས་ཡོད་དེ་ནོག། དེ་མ་ཚད་རང་མན་པ་དེ་ནས་གཞན་མའང་ལས་སྣ་བཏང་ཡོད་དེ་ནོག། དེ་ནས་ཨི་ལན་དེ་ནས་ང་ཏང་ཡིན་ན་བེ་ཀ་རི་སྦྱོང་བརྡར་རེ་དེ་མཇུག་གི་ཞག་པོ་རྩི་ཅེས་ས་ང་ཏང་ཚང་མ་འཛོམས་ཏེ་ནོག། དེ་ན་ཙོགས་དེ་ནས་ཧའུས་ཝ་རིང་ནང་པླམ་བིང་གི་ཊྲེ་ནིང་མཛད་མཁན་ནི་དེ་ཅག་ཁོ་ནས་ཊྲེས་བཏང་མཁན་ནི་དེ་ནས་སར་ཊི་ཕི་ཀེ་ཊི་ཌིས་ཊི་བུ་ཤན་ནི་ཞག་པོ་རྩི་ལ་ང་ཏང་འཛོམས་ཏེ་ནོག། དེ་ནས་ངས་དུས་མང་པོ་མ་ནེ་ན་དེ་ནས་དེ་རིང་སྐུ་མགྲོན་ཚང་མ་དེ་ནས་རང་དུས་རིན་ཅན་ཕིངས་ཏེ་དེ་ནས་ RCT ཡ་འཛོམས་ཅེས་པོ་སྙིང་ཐག་པ་ན་ཐུགས་རྗེ་ཆེ་ཇུ་ལེ། དེ་དེ་རིང་ང་ཡི་ཀ་ང་ཡ་ 15 days སི་བེ་ཀ་རི་ནང་ཕུཌ་ཕཱསཊ་ཕུཌ་དེ་ཐོང་ངོ་ང་ག་ཟུག་ཞིག་སོང་དེ་སྐོར་ལ་ངས་ཙ་པིག་ཞུ་ཡིན་ལེ། གོ་མ་ད་ངས་ RCT ང་ཏང་ཕེ་ཀལ་ཊི་མེམ་བར་ཚང་མ་ལ་ངས་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅེས་ཟེར་ན་ཁོང་ཨི་ཟུག་པྲོ་གྲམ་རྒྱས་པ་ཞིག་ང་ཏང་ཨན་ཨེམ་པློ་ཡེཌ་ཡུཐ་ཀུན་ལ་ཁོང་ཨི་ཀ་གྲ་སྒྲིག་མཛད་དེ་འདུག་ལེ། ངས་ང་རང་ཐོང་ངོ་པོ་བཤད་ན་གོ་མ་རང་ད་ངས་ཨི་སང་སྔ་ལ་ངས་སི་ཊཱར་ཨབ་མ་མང་པོ་བཅོས་པིན་ལ། ངས་བིས་ནེས་ཁ་ཅིག་ངས་སི་ཊཱར་བཅོས་པིན་ལེ། མ་ག་དེ་ན་ང་ཨན་ཕོར་ཅུ་ནེ་ཊི་ལི་ང་སག་སེས་ཤིག་མ་སོང་ལེ། དེ་ན་ང་ཟུག་ཤིག་ཐར་རྒྱལ་ཅིག་མ་སོང་ལེ། ད་ཨི་ RCT ང་ཏང་ཨི་པྲོ་གྲམ་པོ་ན་ང་ཅག་ཇོ་ཡིན་བཅོས་སེ་སྟིང་ན་ང་དེའོ་རི་ཡ་ལའིཛ་སོང་ལེ་ཀི་ང་ཀ་ཇ་གི་ཀ་ཁེ་ཏེ་ན་ང་ཀ་མི་པེ་ཤི་ལུས་ཏོག། ཡ་ཅི་བྱས་ཏེ་ང་ཨི་ངའི་བིས་ནེས་པོ་ཁེ་ཏེ་ན་ང་སག་སེས་མ་སོང་ཏོག། ཡ་དེའོ་ཁེ་ཏེ་ན་ང་ཨི་ཀ་ལེབས་ཏེ་ང་རི་ཡ་ལའིཛ་སོང་ལེ། ཅི་ཡ་ཟེར་ན་ཨི་ནི་ཨི་ཀ་ལཱས་པི་ན་ང་ཏང་ ETP པྲོ་གྲམ་མི་ཐྲུ་ང་ཏང་མ་ང་ཏང་ཨ་ཟུག་གོ་ཞིབ་གསལ་བཅོས་ཏེ་ཚིར་ཚིར་ཚིར་ལ་མ་རེ་རེ་ནང་རེ་རེ་ང་ཏང་ཨེན་ཊར་པི་ནར་ཅིག་ག་ཟུག་ཞིག་ང་ཏང་ལས་བཅོ་དགོས་ཤེས་ནོག། ག་ཟུག་ཞིག་ཨི་ནི་ཤི་ཊིབ་ལེན་དགོས་ཤེས་ནོག། ག་ཟུག་ཞིག་ང་ཏང་པི་ལེ་ནིང་བཅོ་དགོས་ཤེས་ནོག། ཡ་ག་ཟུག་ཞིག་ང་ཏང་མར་ཀེ་ཊིང་བཅོ་དགོས་ཤེས་ནོག། དེ་ས་ཚང་མའི་སྐོར་ལ་ང་ཞིབ་གསལ་བཅོས་ཏེ་ཨི་ཀ་ཁོང་གུན་ནི་སར་གུན་ནི་ང་ RCT के बारे में आपको बताऊं तो हमारा जो इंस्टीट्यूट है, हमारे टोटल कंट्रीज़ में ये हर एक डिस्ट्रिक्ट में एक RCT चल रही है। टोटल 588 RCTs हैं हमारे कंट्रीज़ में, जो कि कोई ना कोई बैंक मैनेज करता है। State bank of India जो है 153 RCT manage करता है through out country. हमारे लेह, UT Leh में, कारगिल और लेह में state bank manage कर रहा है, J&K में कुछ J&K bank कर रहा है, कुछ स्टेट बैंक कर रहा है, ऐसे ही कुछ प्राइवेट बैंक कर रहे हैं through out country, ICICI bank भी कर रहे हैं। पर्पस यहाँ पे हमारा ये होता है कि जो भी अनएम्प्लॉयड यूथ है 18 to 45 year of as, तो उनको free of cost training दी जाती है। टोटल तो वैसे जो हमारे अप्रूव्ड कोर्स है 56 है, उसमें से हम 14 यहाँ पे करवाते हैं, जो कि जिनके हमारे पास ट्रेनर है या जिनका यहाँ पे स्कोप है। पर ये जो 56 कोर्सेज हैं ये बढ़ते जाते हैं, कम कुछ जिनकी वैल्यू नहीं रहती वो डिलीट होते जाते हैं, कुछ एडिशन होती जाती है। तो हमारे यहाँ पे जो RCT establish हुई UT Leh, डिस्ट्रिक्ट लेह में, वो 16 सितंबर 2013 में एस्टेब्लिश हुई थी और अब ये जो हमारा लेटेस्ट बैच है, 115 बैच चल रहा है, क्लोज हो रहा है आज। और अब तक हमने लगभग 2600 के करीब हमने trainee pass out हुए यहाँ से, जिसमें से कि कोई 1500 के करीब जो हैं, जो कि 65% के आसपास जो है लोग हैं, वो अपना काम स्टार्ट कर चुके हैं, मतलब सेटलमेंट जिसको हम बोलते हैं। हमारा जो बैंक है, ये RCT, it is sponsored by State Bank of India, is running by State Bank of India। हमारे यहाँ मकसद है कि यहाँ जो UT में है अनएम्प्लॉयड यूथ्स हो, उनको बढ़ावा देना है हर एक एंगल में, ट्रेनिंग की सूरत में, किसी को लोन की सूरत में, और भी कोई सहायता हो जो बैंक की तरफ से प्रोवाइडेड है, वो हम कर सकते हैं। और इसके लिए मैं पूरा शुक्रगुजार हूँ यहाँ UT government का, वो भी हमें साथ साथ हमेशा हर एक कदम पे हेल्प कर रही है यहाँ UT government. तो अब हम ये चाहते हैं कि जो यहाँ के अनएम्प्लॉयड यूथ्स हैं, उनको अपना रोज़गार खुद चलाएंगे, यानी कि वो आत्मनिर्भर होंगे खुद ही। अभी हमारा ये गवर्नमेंट का नारा भी है कि आत्मनिर्भर। और यही नारा हम यहाँ यूटी एलबीसी के वजह से, एलडीएम की वजह से, बैंकों की वजह से, अदर दैन बैंकों की वजह से भी जो अदर बैंक्स हैं वो कर रहे हैं। हमारा ये मकसद है कि जो भी यहाँ से जो पास आउट हुए हैं, हम उनको principal sanction loan के लिए दे देंगे। प्रिंसिपल, क्योंकि हमारे पास जो 10 लाख तक हैं, कोई गारंटी नहीं है, कुछ भी नहीं है, किसी भी वक्त वो हमारे पास आ सकते हैं। और दूसरा, किसी को अकाउंट खोलने की अब ब्रांच में भी आने की ज़रूरत नहीं है, वो सीधे ही अपने घर से ऑनलाइन अपना अकाउंट खोल सकते हैं, बैंक में आने की ज़रूरत ही नहीं है। उनके पास सिर्फ अपना आधार कार्ड के साथ अपना mobile number link होना चाहिए, ऑटोमेटिकली हम उनका अकाउंट खोल सकते हैं ऑनलाइन। उनको सिर्फ सिंपल एक एप्लीकेशन डाउनलोड करनी है, YONO app, play store में योनो ऐप करनी है डाउनलोड। प्लेट वगैरह है। बहुत सारे आइटम। हाँ सर, एक दो तो कम से कम पॉपुलर होने चाहिए। हाँ। करेंगे पॉपुलर, करेंगे ना। मैक्सिमम पॉपुलर हो जाएगा, मैक्सिमम, क्योंकि टूरिस्ट स्टार्ट हो गया है। आरसेटी के बारे में बहुत सुना, देखा सोशल मीडिया में। आज फिजिकली यहाँ पे देखने को मिला, अच्छा लगा। अभी अनिल साहब यही बोल रहे थे कि इसको लोगों तक इसका अवेयरनेस कैसे करें। हमारा एक प्रोग्राम होता है, आउटरीच प्रोग्राम, बहुत हर एक डिपार्टमेंट का। उसमें जितना हो सके काउंसलर खुद गांव गांव जाके कुछ ना कुछ लोगों को अवेयर करते हैं। और उस आउटरीच में हम इसको भी इनकलकेट करेंगे कि आरसेटी ये ऐसे ऐसे चीज़ करते हैं और ऐसे चीज़ों के बारे में बताते हैं, ट्रेनिंग करते हैं। इस हमारा वो भी बन जाते हैं, क्या बोलते हैं, ड्यूटी भी बन जाते हैं कि लोगों तक हर एक स्कीम के बारे में लोगों तक पहुँचाए, क्योंकि ये इंडियन गवर्नमेंट का एक इनिशिएटिव है, ministry of rural development का। तो आरसेटी के बारे में बहुत कुछ लोगों को बहुत कुछ जानने का ज़रूरत भी है, जानना भी चाहिए। हमारे बहुत सारे काउंसलर को भी इतना ज़्यादा पता नहीं होते हैं। जैसे काउंसलर बनने से पहले हम, अभी हमारा ये सेकेंड टेन्योर चल रहा है, अभी कुछ साल, कुछ दिन पहले ही पता चला कि आरसेटी ऐसे ट्रेनिंग करवाते हैं। बहुत सारे स्कीम्स है गवर्नमेंट का, स्टेट शेयर का स्कीम्स है, सेंट्रल गवर्नमेंट का स्कीम्स है, जैसे कि इंडस्ट्री में बहुत बड़े बड़े स्कीम्स है, इनके रिगार्डिंग भी हम अवेयरनेस करते हैं लोगों को। हमारे पास बहुत सारे लोग ऐसे पूछने के लिए आते हैं, मैं कुछ स्टार्टअप करना चाहता हूँ, क्या करना चाहिए? सबसे पहले हम यही बोलते हैं कि रेस्टोरेंट का, restaurant in the sense not only the thukpa momo and दाल चावल, रिगार्डिंग बहुत सारे यहाँ पे न्यू आइटम्स अभी देखने को मिला। ये बहुत सारी चीज़ ऐसे है, बहुत सारी चीज़ ऐसे एक्सप्लोर किए जा सकते हैं। टूरिस्ट एक लद्दाख तो टूरिस्ट का, खासकर लेह डिस्ट्रिक्ट तो टूरिस्ट का एक बहुत बड़ा डेस्टिनेशन है। टूरिस्ट को टारगेट करके भी बहुत सारे ऐसे रेस्टोरेंट खोल सकते हैं, लेकिन लोकल लेवल पे भी बहुत सारे रिगार्डिंग फूड और बेवरेज का इंडस्ट्री पे बहुत सारे स्कोप्स है। साथ में एक क्या बोलते हैं, इवेंट मैनेजमेंट का, बहुत सारे ऐसे स्कोप्स है जिसमें हम इवेंट मैनेजमेंट का भी वो कर सकते हैं, कैटरिंग का कर सकते हैं। कैटरिंग का इतना प्रॉब्लम हो रहा है, इवेंट जब करते हैं तो कुछ को ऑर्गेनाइज करने वाला नहीं मिलते, पैसे होते हैं लेकिन करने वाला नहीं होते। उसके बहुत सारे ऐसे चीज़ें नए अभी आ रहे हैं। अभी अनिल साहब ने भी बताया कि जिसमें इतना ज़्यादा कुछ लोग नहीं आ रहे, जिस एरिया पे जितना जो प्रोग्राम सूटेबल नहीं होता उसको डिलीट कर देते हैं, नया इंट्रोड्यूस करते हैं, ऐसे ऐसे बहुत सारी चीज़ें हैं। साथ में अभी क्या बोलते हैं, बिल्डिंग्स में अभी वायरिंग और प्लम्बिंग का तो कर ही रहा है, साथ में इंसुलेशन कैसे किया जाए, बिल्डिंग को इंसुलेशन, बहुत सारे लोग ऐसे चाहते हैं कि इंसुलेशन करके हम कम से कम सर्दियों में कैसे अपने कमरों को या अपने घरों को गर्म कैसे किया जा सकता है, इसका भी बहुत सारे स्कोप्स है। इंसुलेशन रिगार्डिंग अंदर का इंसुलेशन, बहुत सारे मटेरियल्स भी ऐसे हैं, विंडोज है, ऐसे बहुत सारे चीज़ें हैं जो हमारे लोगों को ལོག་ཅ་ཏེ། ཅིག་ཟེར་ན། ང་ཡ་བི་ཛི་ནེ་སི་ཕི་ཡ་ཊེ་ནིང་ཅིག་ཅོས་པིན་ཡ་ལེ། ཞག་མ་དྲུག་གི་བི་ཛི་ནེ་སི་ཕི་ཡ་ཊེ་ནིང་ཅིག་ཅོས་པིན། ཨི་ཊེ་ནིང་པོ་ང་ཡ་MC ཨོ་ཕིས་སི་ཐྲུ་ང་ཡ་ཅན་ཞིག་ཐོབ་ཡ་ལེ། ཨི་ཊེ་ནིང་ཅོ་ཅེས་པོ། ཏེ་ནེ་ང་ཡ་ཨི་ཊེ་ནིང་པེ་ནང་མ་བདེ་མོ་ནང་རང་རང་མགོ་རང་ཀ་ཟུག་ཕུ་ཅན་ནི་སྐོར་ལ་ཊེ་ནིང་པོ་ང་ཡ་ཐོབ་ལེ། མ་བདེ་མོ་ཐོབ། ཏེ་ནེ་བིས་ནེས་སི་ནང་ང་ཡ་ཨབ་ཌའུན་ཡང་རང་དང་རང་རང་བིས་ནེས་པོ་ཀ་ཟུག་ཌི་ཝེ་ལོབ་ཅོ་ཅེན་ཡང་ང་ཏི་རིསྐ་ཀ་ཟུག་ནན་ཅེན་ཡང་ཁོང་ནེ་ལོན་སལ་ན་ང་ཏང་ལོན་པོ་ཀ་ཟུག་སྐྱག་ཅེན་ཏེ་ཚང་མའི་སྐོར་ལ་ཁོང་ནེ་ང་ཏང་བདེ་མོ་ཅོས་ཏེ་ཧ་གོ་ཅུག་དུག་ཡ་ལེ། ཏེ་ནེ་ཁོང་ནེ་ཊེ་ནིང་པོ་ལེག་ཅར་རི་ཚུལ་ལ་སལ་དུག། ཡང་ཁོང་ནེ་པྲོ་ཇེཀ་རི་ཚུལ་ལ་སལ་དུག། ཡང་ཁོང་ནེ་ང་ཡ་ཊེ་ནིང་པོ་གེམས་ནང་བདེ་མོ་ཏེ་ཚང་མའི་ཏེ་འོ་ཙོགས་སེ་ཨི་ཟུག་ཅིག་ནན་ཏེ་ཁོང་ནེ་ཊེ་ནིང་ཅིག་སལ་དུག། ཡང་ང་ཡ་ཚང་མ་ཏེ་ཊེ་ནིང་པོ་ཨི་ཟུག་བདེ་མོ་ཅིག་ནང་པོ་ཐོབ་ཡ་ལེ། ཏེ་ནེ་ད་ང་ཡ་ཨ་གེ་ང་ཡ་རང་དང་རང་ཨོན་ཊར་པྲི་ནར་ཤིབ་ཅོ་ཨིན་སམ་ན་ང་ཏང་རང་མགོ་རང་ཡ་བུད་ཅེས་ལ་ང་ཡ་ཨི་ཊེ་ནིང་པོ་ཐོབ་པ་ནེ་ང་ཡ་ད་འཇིགས་ཤེས་ཚབས་ཆེ་ཞིག་ང་ཡ་དུག་ཞིག་མ་ནེ་མེད་རག། ང་ཡ་ཀའུག་ཞིག་བིས་ནེས་ཞིག་ཅོ་ཨིན་སམ་ནང་ད་ང་ཡ་འཇིགས་པ་མེད་ད་ལ་ང་ཡ་པེ་ནེ་ཀ་ཟུག་སྐྱག་ཨིན་ལོན་ཀ་ཟུག་ཁྱོང་ཨིན། ཏེ་ནེ་ལོན་པོ་ང་ཡ་ང་ཏང་ཀ་ཟུག་ཡུས་ཅོ་ཨིན་ཏེ་སྐོར་ལ་ང་ཡ་ཏེ་བདེ་མོ་ཅོས་ཏེ་ཧ་གོ་སྟེ་རག། ཏེ་ནེ་ང་ཡ་ཏེ་ནེ་ང་ཏང་ལ་དྭགས་པ་ཕྲུ་གུ་ཚང་མས་ཡང་ཨི་ཊེ་ནིང་པོ་ནན་ཏེ་ང་ཏང་ལོ་ཨི་ཟུག་གི་བིས་ནེས་ཅོ་ཨིན་ཅིག་སམ་མེ་སང་སྔུན་ལ་ང་ཏང་ཨི་ཊེ་ནིང་པོ་ཅོ་གོས་ཤེས་ང་ཏང་མ་ཟ་རེ། མིས་ཚེ་རིང་ཆོས་སྒྲོན། Plumbing and sanitary work, བདེ་ཆེན་ཆོས་སྒྲོན། རིག་འཛིན་ནོར་བུ། ཐུགས་རྗེ་དཔལ་མོ། ཐུགས་རྗེ་དཔལ་མོ། པདྨ་འཕྲིན་ལས། House wiring. དེ་རིང་ཞག་པོ་མཐོང་སྟེ་བདེ་མོ་ཚོར། དེ་ནས་སྤེ་ར་མང་པོ་ཞིག་མ་སྦྱང་ཅེས་ལ་ཐོབ། སྤེ་ར་མང་པོ་ཞིག་ཧ་གོ། དམིགས་བསལ་ལས་ངས་ཨི་དུས་སྐབས་པོ་ནན་ཏེ། ངས་ཨི་རི་སི་ཊི་དཔོན་པོ་ལྷན་རྒྱས་ནང་SBI དཔོན་པོ་ལྷན་རྒྱས་ལ་ངས་ཨི་ཞུ་ཡིན་ས་མ་རག། ངས་ཞེ་ཨི་སྦྱོང་བརྡར་པོ་ང་ལོ་གསུམ་བཞི་ན་ཕན་ལ་ཐག་རིང་ན་ལྟ་ཡོད་པིན། སོ་ཤལ་མི་ཌི་ཡ་ཀ་མཐོང་ཡོད་པིན། ཕེས་བུག་ཚང་མ་ཕྲུ་གུ་རང་རང་ངོ་ནི་ཕེས་བུག་ངོ་ནི་ཀ་ཕོ་ལོ་ཅོ་ཡོད་པིན། དེ་ནས་ཕྲུ་གུ་ཚང་མས་རང་རང་ཨི་ལེག་ཊི་ཕི་ཀེ་ཤན་ནི་ཊིམ་ཡོད་ཟེར་ཡིན་ཅིག་གི་པླམ་བར་རི་ཊིམ་ཡོད་ཟེར་ཡིན་ཅིག་གི་སལ་འདུག་པིན། དེ་ནས་དེ་ཕེས་བུག་ངོ་ནི་ཀ་ཀོ་མེན་ཊ་རིགས་སལ་ཏེ་ང་ཏང་རང་ཕྲུ་གུ་ངུན་ལ་སྤོབས་པ་སལ་ཅེས་ཤིག་མ་ནེ་ང་ཅང་སྐབས་ཤིག་མ་ཐོབ། མ་ང་མ་ཧྲན་ཏེ་ཐད་ད་པིན། ཅི་ཕི་ཡ་ཟེར་ན་ང་གང་ངུ་ན་ཡོང་སྐ་ནེ་ཕྲུ་གུ་ཞིག་དེ་ནས་ཨིན་ན་ཙོགས་ལ་གོ་མ་གང་ངུ་ན་བིང་སྟེ་ཡོང་ཟ་ན་ལེ་ཡ་ཡོང་ཡོད་པིན། དེ་ནས་ཀ་ནེ་ལས་ཐོབ་ནང་ཊེ་ཀིང་ང་ཆ་ཅེས་ཨིན་འགྲོ། ཤིང་ཞོག་ག་ཆ་ཅེས་ཨིན་འགྲོ། དེ་ན་ཙོགས་ལ་ཀུ་ལི་ཡ་ཆ་ཅེས་ཨིན་འགྲོ། ཡ་ཨི་ཙོགས་ལ་ཧེལ་པར་ལ་ཆ་ཅེས་ཨིན་འགྲོ། དེ་ཙོགས་པོ་ཚང་མའི་ནང་སྤྲོ་བ་བོར་ཏེ་ལས་ཅོ་ཡོད་པིན། དེ་ཟ་ནེ་ཨི་ཙོགས་སི་སྐབས་ཤིག་ང་མ་ཐོབ། ཀ་ཟུག་ག་2006-7་དགུ་ནི་ནང་ལེ། དེ་ནི་ངེད་ཅག་ཚང་མ་བསོད་བདེ་ཅན་ཨིན་ནོག། དག་ས་ངེད་ཅག་ཨི་ཀ་གོ་མེ་ཀ་སྦྱོང་བརྡར་སལ། སྦྱོང་བརྡར་མ་ཊྲན་སི་པོར་ནང་མཉམ་པོ་ལེན་ན་མཛད། སྦྱོང་བརྡར་བའི་ནང་རྒྱུ་མཚན་ཅན་དོན་དག་ཅན་ཀ་སྦྱོང་བརྡར་བོ་ནན་ཏེ་ངེད་ཅག་ཚང་མ་ཡོང་ཅེས་ཅན་ནི་ང་ཏང་མི་ཚེ་བོ་ཚེ་ཕིད་ཐུབ་པའི་ལས་ཤིག་ཅོ་ཅེས་སི་སྦྱོང་བརྡར་ཅིག་སལ་འདུག། མཉམ་པོ་དེ་ནི་ང་ཏང་བེང་ཟེར་ན་མཉམ་པོ་ཅའེ་J&K བེང་ཨིན་འགྲོ། སི་ཊེཊ་བེང་ཨིན་འགྲོ། པན་ཇབ་ནེ་ཤ་ནལ་བེང་ཨིན་འགྲོ། ཀ་ཟུག་བེང་ཅིག་ཨིན་ནང་ང་རང་ལོ་10-15་ཞིག་གི་སྔན་ལ་བེང་བོ་ཕྱུག་པོ་ངུན་ནི་ཕི་ཡ་མ་ནེ་ང་ཏང་ངུན་ནི་ཕི་ཡ་བེང་མ་ནོག་ཟེར་ཁན་ཙོགས་ཤིག་ངས་ལྟ་ཡོད་པིན། ཀ་བེ་ན་ང་ཏང་ཀིར་མོར་500་དཀའ་ངལ་ལ་ཆ་ནང་གན་ཊ་3་སྲུངས་ཏེ་འདུག་དགོས་འདུག་པིན། དེ་ནི་ངེད་ཅག་སི་ཊེཊ་བེང་བེ་ཨི་ཟུག་ཕྱག་ལས་ཤིག་མཛད་འདུག། ཀ་བེ་ན་གོ་མ་ཕྲུ་གུ་ལ་སྦྱོང་བརྡར་སལ་ཅེས། སྦྱོང་བརྡར་སལ་ཏེ་སྟིང་ན་ལོན་སལ་ཅེས། ལོན་སལ་ཅེས་ནང་མཉམ་པོ་ཀ་བེ་ན་ཕྲུ་གུ་ལ་དཀའ་ལས་ཆ་མི་བཅུག་ཅེས། དེ་ནི་ཨི་ཙོགས་ཤིག་བེང་ཅིག་ང་རང་ངི་མི་ཚེ་ན་གོ་མ་མཐོང་། ཏེའོ་ལ་ངས་ངེད་ཅག་བེང་ངི་མེམ་བར་ལྷན་རྒྱས་ལ་མ་སྙིང་ཐག་པ་ནེ་ཐལ་མོ་སྦྱར་ཏེ་ངེད་ཅག་ཚང་མ་ཨེ་པྲི་ཤི་ཨེཊ་ཅོ།